ܚܬܘ̈ܬܐ ܘܐܚܘܢܘ̈ܬܐ ܥܙܝܙ̈ܐ، ܝܘܚ ܟܠܢ ܐܕܝܘܡ ܦܨܝܚ̈ܐ، ܐܢܐ ܘܐܚܘܢܝ ܡܛܪܢ ܒܣܠ، ܕܝܘܚ ܡܫܪܘܟܐ ܡܢ ܕܐܒܘܢܐ ܦܘܙ، ܟܗܢ̈ܐ ܕܝܠܗ ܒܚܕܡܐ ܕܥܕܬܐ ܘܫܡܫ̈ܐ ܘܐܚܘܝ̈ܐ ܕܠܒܐ ܕܝܫܘܥ، ܟܠܝܗܝ ܡܗܘܝܡܢ̈ܐ ܒܐܕܝ ܝܘܡܐ ܕܝܠܗ ܚܕ ܡܢ ܝܘܡܢ̈ܐ ܦܪ̈ܝܫܐ، ܒܦܪܝܫܘܬܐ ܬܐ أخويات، ܐܚܘܝ̈ܐ ܕܠܒܐ ܕܝܫܘܥ. ܕܚܙܐ ܠܘܟܘܢ ܐܢܐ ܬܢܝܬ̈ܐ ܕܩܡ ܐܡܪܝ ܠܗ، ܝܠܗ وعود. ܘܩܕܡ ܕܡܕܒܚܐ ܕܡܪܝܐ، ܠܐ ܩܕܡ ܕܩܫܐ ܝܢ ܩܕܡ ܡܛܪܢ. ܟܘܕ ܐܢܐ ܬܢܝܬ̈ܐ وعد ܦܗܡܘܚ ܠܗ، ܗܝ ܥܕܢܐ ܒܝܕܥܚ ܡܩܐ ܝܠܗ مسؤولية ܪܒܬܐ، ܬܕ ܗܘܚ قبل ܟܠ ܡܢܕܝ ܡܫܝܚܝ̈ܐ، ܕܬܪܝ ܝܗܒܚ وعد، ܬܕ ܥܝܫܚ ܡܐܟ ܡܫܝܚܝ̈ܐ، ܕܡܕܡܚ ܒܠܒܐ ܕܝܫܘܥ. ܣܒܒ ܐܕܝܘܡ ܝܠܗ ܥܐܕܐ ܕܠܒܐ ܕܝܫܘܥ، ܝܥܢܝ ܥܐܕܐ ܕܚܘܒܐ ܐܠܗܝܐ، ܘܟܐ ܝܕܥܚ ܐܕ ܚܘܒܐ ܐܠܗܝܐ ܥܓܒ ܠܐ ܝܠܗ ܛܠܐ ܕܡܫܪܟ ܟܠܗ ܒܪܢܫܘܬܐ ܓܘ ܕܚܝ̈ܐ ܐܠܗܝ̈ܐ. ܓܘ ܕܐܘܢܓܠܝܘܢ ܕܠܘܩܐ، فصل 7، أرقام 22 ܘܥܠܠ، ܕܡܕܟܪ ܒܪܢܫܐ ܡܢ ܟܝܢܐ ܕܝܗ، ܡܢ ܠܒܐ ܕܒܪܢܫܐ ܟܐ ܦܠܛܝ ܬܚܡܠܝܬ̈ܐ ܠܐ ܛܒ̈ܐ. ܣܒܒ ܒܪܢܫܐ ܗܕܟܐ ܝܠܗ. ܒܣ ܟܘܕ ܐܚܢܢ ܟܐ ܥܒܕܚ ܥܐܕܐ ܕܠܒܐ ܕܝܫܘܥ، عادة ܟܐ ܐܡܪܘܬܢ ܓܘ ܟܠܗ ܐܢܐ ܝܘܡܢ̈ܐ ܬܣܥܘܝ̈ܐ، ܕܥܒܝܕ ܠܘܟܘܢ ܚܣܝܬ̈ܐ ܒܓܘܝܗܝ، ܘܩܡ ܨܠܘܬܢ ܐܕ ܨܠܘܬܐ: ܝܐ ܝܫܘܥ ܢܝܚܐ ܘܡܟܝܟܐ ܒܠܒܐ، ܘܕܠܒܢ، ܠܒܢ ܕܟܐ ܦܠܛܝ ܡܢܗ ܬܚܡܠܝܬ̈ܐ ܠܐ ܛܒ̈ܐ، لكن ܥܒܕ ܠܗ ܕܗܘܐ ܡܕܡܐ ܠܠܒܘܟ ܩܕܝܫܐ. ܟܐ ܝܕܥܚ ܠܒܐ ܕܒܪܢܫܐ، ܡܣܒܒ ܡܚܝܠܐ ܝܠܗ، ܟܐ ܢܦܠ ܓܘ ܓܘܪ̈ܒܐ ܟܒܝܪ̈ܐ، ܡܢ ܗܕܟ ܟܐ ܓܠܒܝ ܐܠܗ ܬܚܡܠܝܬ̈ܐ ܕܡܚܝܠܘܬܐ، ܬܚܡܠܝܬ̈ܐ ܠܐ ܛܒ̈ܐ ܕܐܕ ܥܠܡܐ. لكن ܟܘܕ ܚܕ ܟܐ ܚܝܪ ܠܒܐ ܕܝܫܘܥ ܘܟܐ ܛܠܒ ܡܢܗ، ܛܠܐ ܕܡܢܕܦ ܠܗ ܠܒܗ ܡܢ ܟܠܗ ܐܢ ܬܚܡܠܝܬ̈ܐ، ܬܕ ܗܘܐ ܚܕ ܠܒܐ ܕܟܐ ܡܕܡܐ ܠܠܒܐ ܩܕܝܫܐ، ܗܝ ܥܕܢܐ ܠܐ ܟܐ ܒܪܐ ܒܣ ܐܡܪܚ ܠܗ ܬܢܝܬܐ. لأن سهل ܝܠܗ ܐܡܪܚ ܠܗ: ܝܐ ܝܫܘܥ ܢܝܚܐ ܘܡܟܝܟܐ ܒܠܒܐ، ܒܠܟܐ ܕܠܐ ܟܐ ܡܬܚܡܠܘܟ، ܡܚ ببغاء. ܒܣ غلط ܝܠܗ. لازم ܬܚܡܠܘܟ ܒܓܘܗ. ولازم ܥܢܚ ܠܗ ܘܩܨܕܚ ܠܗ ܐܕ ܬܢܝܬܐ ܕܟܐ ܐܡܪܚ: ܥܒܕ ܠܒܢ ܕܡܕܡܐ ܠܠܒܘܟ. ܗܕܟܐ ܐܕ ܡܢܕܝ ܟܐ ܡܛܠܒ ܡܢܢ ܚܕ ܩܨܐ جهد، ܗܐ، ܠܐ ܝܠܗ سهل. لأنه ܗܘ ܕܡܨܠܐ ܠܗ ܐܕ ܬܢܝܬܐ، ܥܒܕ ܠܒܢ ܕܡܕܡܐ ܠܠܒܘܟ، لازم ܦܠܛ ܡܢ ܠܒܗ ܟܠܝܗܝ ܬܚܡܠܝܬ̈ܐ ܠܐ ܛܒ̈ܐ. ܐܢܝ ܕܡܚܟܐ ܐܠܝܗܝ ܐܘܢܓܠܝܘܢ ܟܐ ܐܡܪ ܡܢ ܠܒܐ ܕܒܪܢܫܐ ܟܐ ܦܠܛܝ ܬܚܡܠܝܬ̈ܐ ܠܐ ܛܒ̈ܐ. ܦܐ ܐܚܢܢ ܬܕ ܗܘܐ ܒܢ ܡܫܪܟܚ ܒܐܕܝ ܝܘܡܐ ܒܪܝܟܐ، ܬܕ ܗܘܐ ܠܢ ܚܕ ܣܗܡܐ ܘܚܕ ܒܘܪܟܬܐ ܡܢ ܕܐܕܝ ܥܐܕܐ ܕܠܒܐ ܕܝܫܘܥ، ܫܬ ܛܠܒܚ ܡܢܗ ܬܕ ܥܝܢܢ، ܬܕ ܡܪܚܩܚ ܡܢܢ حسد، حقد، ܬܚܡܠܝܬ̈ܐ ܠܐ ܛܒ̈ܐ، ܚܘܒܐ ܕܓܢܐ، ܟܠܫ ܟܐ ܓܠܒܐ ܐܠܢ ܒܦܪܝܫܘܬܐ ܐܕ ܡܢܕܝ ܗܡ ܓܘ أخويات ܕܟܐ ܡܨܠܐ، ܟܐ ܓܠܒܐ ܠܢ ܐܕ ܬܚܡܠܬܐ، ܟܐ ܥܓܒ ܠܢ ܡܚܙܚ ܓܢܢ، ܝܢ ܩܪܚ ܩܡ ܟܠܝܗܝ، ܘܕܠܐ ܩܪܐ ܘܟܐ ܓܓܪ. ܐܝ ܠܐ ܝܠܗ أخوية. ܐܝ ܝܠܗ ܫܘܠܐ ܕܥܠܡܐ، ܗܘ ܡܢܕܝ ܕܟܐ ܐܡܪ ܝܫܘܥ، أنه ܡܢ ܠܒܐ ܕܒܪܢܫܐ ܟܐ ܦܠܛܝ ܐܢܐ ܬܚܡܠܝܬ̈ܐ. ܒܣ ܟܘܕ ܥܒܪܚ ܒأخوية ܟܐ ܐܡܪܚ: ܫܘܕ ܠܒܢ ܡܕܡܐ ܠܠܒܘܟ، ܗܝ ܥܕܢܐ لازم ܠܐ ܗܘܝܬ ܗܕܟ ܡܢܕܝ. ܐܢ ܚܕ ܐܝܬ ܐܕ روحية ܒܓܘܗ، معناته ܠܐ ܝܠܗ ܒܛܠܒܐ ܡܢ ܝܫܘܥ ܬܕ ܥܒܕ ܠܗ ܠܒܗ ܡܚ ܠܒܗ. ܒܣ ܡܨܠܘܚ ܒܐܕܝ ܪܙܐ ܩܕܝܫܐ، دائما ܐܝܬܢ فرصة ܬܕ ܪܓܥܚ ܠܝܫܘܥ، ܬܕ ܛܠܒܚ ܡܢܗ، ܬܕ ܡܒܣܡ ܠܢ، ܬܕ ܡܢܚ ܠܗ ܠܒܢ، ܬܕ ܕܪܐ ܒܓܘܗ ܗܘ ܚܘܒܐ ܐܠܗܝܐ، ܗܝ ܥܕܢܐ ܒܪܚܩܝ ܡܢܢ ܟܠܗ ܐܢܐ ܫܘܠܢ̈ܐ ܕܥܠܡܐ. ܘܐܕܝ ܝܠܗ ܗܘ ܡܢܕܝ ܕلازم ܐܕܝܘܡ ܛܠܒܚ ܠܗ ܒܕ ܪܙܐ ܩܕܝܫܐ، ܬܕ ܠܒܢ ܡܕܡܐ ܠܠܒܐ ܕܝܫܘܥ ܩܕܝܫܐ.